ဟုတ်ကဲ့ကျွန်တော်နောက်ဆုံးပါဦးမော်ဆိုရဲ့ပကြီးပြားကမ်းမှပြထားတယ်ကိုတိုးဝေဆိုရဲ့ပကြီးကားလေးဝယ်ချင်လို့ပါရှင်ဩအဲ့ဒီပကြီးကားကျွန်တော်ရောင်းဖို့မဟုတ်ပါဘူးခင်ဗျာဘလောက်ပဲပေးရပေးရကျွန်မဝယ်ပေးရစီရှင်ကျွန်မမိတ်ဆွေအဲ့ဒီပကြီးကားကိုတိတ်ကြိုက်နေလို့ပါကျွန်မရဲ့အရင်နီးဆုံးမိတ်ဆွေလည်းဖြစ်နေလို့ပါရှင်ဒီပကြီးကားကိုလက်ဆောင်ပေးထားတဲ့သူကလည်းကျွန်တော်နဲ့အရင်နီးဆုံးမိတ်ဆွေဖြစ်တဲ့ဖြင့်အဲ့ဒီပကြီးကားကိုသူကိုယ်တိုင်ဆွဲထားတာဖြစ်တဲ့အတွက်ကျွန်တော်ဘလို့နည်းနဲ့မှမရောက်နိုင်လို့ပါခင်ဗျာโอเคโอเคชาบาเลยရှင်ခြေစုပဲเนาะပြရမယ်ရှင်။ဦးမောင်ဆွေးရှိပါလား။ဟုတ်ကဲ့ရှိပါ။ဒီမှာလိုက်ခဲ့ပါဆရာ။ဟုတ်ကဲ့။ဒီမှာပေါ်ဆက်တာကျမပါ။ဒီကြည်ကြားကိစ္စကဦးမောင်ဆွေးနဲ့ဆွေးနွေးဆောင်။ဟုတ်ကဲ့ကြောက်ပါ။အဲ့ဒီကြည်ကြားဆွေးတာကိုတိုးဝေမှာဆွေး။ဟုတ်ပါရဲ့။သူကကျွန်တော်ရဲ့မိတ်ဆွေး။သူကသူဆုံးပါတော့။သူကကျွန်တော်အမှတ်ရပေးထားရဲ့အတွက်ကျွန်တော်မရောက်နိုင်ဘူး။အဲ့ဒီကြည်ကားလိုချင်တဲ့သူကလေကျမမိတ်ဆွေပါ။သူကအဲ့ဒီကြည်ဆွဲကိုတို့ရဲ့အဖေပါ။သူကဒီမှာမရှိဘူးဆို။ဟုတ်ပါတယ်သူကဒီမှာမရှိပါဘူး။ပြင်သစ်မှာအချင်းချပီနေတဲ့သူပါ။သူ့နာမည်ကဦးတင်နိုင်နဲ့။သူကမာပြီးပြန်လာတော့သူ့သားကိုအလွမ်းပြီးပကြီးကားကြီးလိုက်ကြည့်နေတော့အဲ့ဒီပကြီးကားကိုတွေ့သွားတာ။ဒါအဲ့ဒီပကြီးကားရဲ့လူရဲ့တပ်ပုံပါ။အဲ့တပ်ပုံနဲ့ဦးတည်နိုင်ရလိုက်ခဲ့ပေးခဲ့တာကိုတိုးဝေကအဲ့တပ်ပုံနဲ့အတိုင်ပကြီးရေးခဲ့တာတဲ့ပြီဗျာကျွန်တော်လည်းဘယ်လိုပြောမှန်းတော့မသိတော့ပါဘူးကျွန်တော်အမှတ်တရပေးခဲ့ပကြီးကားဆိုတော့ကျွန်တော်လည်းမရောနိုင်ဘူးဦးတည်နိုင်ရလည်းကွယ်လွန်သွားတဲ့သူ့သားရဲ့လက်ရလေးကိုသူ့သားကသာတင်ထားခြင်းလို့လည်းတွေ့ပါရဲ့ရှင်ဖြစ်နိုင်လို့ရှိရင်ဥမောင်ဆုံးအဲ့ဒီကြည်သားလို့ရောင်းပေးပါလားရှင်ကျွန်မမေတ္တာရခံပါတယ်ဦးတည်နိုင်ရတပတ်ခါပြင်သစ်ကိုပြန်တော့မှာဆိုတော့သူ့သားကိုမတွေ့ရတဲ့ခံစားချက်တွေနဲ့သူပြန်တော့မှာအကယ်၍သာအဲ့ဒီကြည်ကားလေးသာပါသွားမယ်ဆိုရင်တော့ဦးမောင်ဆုံးစဉ်းစားပြီးပါအောင်ရှင်ကျွန်တော်ဘက်ကလည်းဒီနည်းနဲ့မှမရောနိုင်ဘူးခင်ဗျာဖြစ်နိုင်ရင်တော့အဲ့ဒီဦးတည်နိုင်ဆိုတဲ့လူကိုတွေ့ချင်တယ်ဟုတ်ကဲ့ရပါတယ်ကျမစီစဉ်ပေးပါမယ်ခုနောက်ဆုံးဘယ်နည်းများတွေ့ကြလဲမသိဘူးသူကပြန်တော့မှာဆိုတော့ဖြစ်နေတော့ဒီညတူတူဟုတ်ကဲ့အဲ့ဆိုရင်ကျမစီစဉ်ပြီးရတယ်ဖုန်းဆက်လိုက်ပါအဲ့ကျမဒီစရိကကျမပြရတဲ့ငွေချင်းလေးဖြစ်တယ်ကျမရဲ့ customer လည်းဖြစ်တဲ့ဦးတင်နိုင်တော့ကျမအပြည့်ဝကူညီနိုင်မယ်လို့ယုံကြည်ပါတယ်တတိယကောင်းလေးကြပါရစေနော်ကျမပြည့်ပြီပါဟုတ်ပါတယ်တော်ဓာတုလင်ကာမန်နေဂျင်းဒါရိုက်တာတီဟာဆန်ခီတော်ကုံဖောက်နေရကြာပြီလားကြာနေပါရှင်ကျမတို့တွေ့ကျင်နေလို့ဆိုအကျိုးရောက်နေရပါဟုတ်လားဒါအန္တတာကူတိုးရဲ့တကယ်ကြီးကိုနောက်ဆုံးနဲ့တွေ့တော့ဝင်တော့ဟုတ်ကဲ့ပါဝင်တော့ပါစားချင်တာပါလားဘာမှအမှန်စိတ်ကြတာ။ဒါဆိုရင်မတ္တာလူလင်ကလည်းမလဲပါဘူး။ကျွန်တော်မစားရစားစားဘာမှမရှိပါဘူး။အင်္ဂဒါနဲ့တိတ်ခင်ခဲ့ရတာ။ကျွန်တော်နဲ့ညီကိုလိုမျိုးရောင်းခင်ကြပါတယ်။ဒီကွာ။သူ့အမေဆုံးသွားတာအင်္ဂယ်ကြားလိုက်ပြီမဲ့။ဒါလေးဆုံးသွားတာတော့အင်္ဂယ်မသိလိုက်ဘူး။သူ့ရဲ့အတုပါကိစ္စကိုကျွန်တော်ကပဲစီစဉ်ဆောင်ပေးခဲ့တာပါအင်္ဂယ်။ကျေးဇူးတင်ပါတယ်မောင်။ပါရဲ့ပကြီးလက်ရလေးဘောင်းရင်စီမှာတွေးလိုက်ရတယ်ဆိုအင်္ဂရန်ကိုဝန်တာပါအင်္ဂပေးထားတဲ့တပ်ပုံလေးအတိုင်းဒါကပကြီးလက်ရလေးဖန်ပြီးထားတယ်ဆိုအင်္ဂပေါ်မှာစိတ်ပြေသွားပြီဆိုပြီးအင်္ဂရန်ကိုဝန်တာပါမိတယ်အဲ့ဒီပကြီးကားလေးကတူဝေအမြတ်တနုံးနဲ့တံပိုးထားပြီးဆွဲခဲ့တဲ့ပကြီးကားလေးပါ
तू अम्याद नून ने टांबू ठारे बजी काली हो, चनो टांबू ठाबी तूने सॉंपी के रहा, राजा मोले, मटन रसा सीने, पीव में तो शिव में, चनो म्यांग के रहा के, हाँ, पर तू उमा म्यांग के में, अंगा उरा जाऊंगे मारे चे, हो बारे मौई, ताई ले आ ली हो अंगा, मटिया ठीक नहीं था जनो बा, वो ताम शीरो में मेरी ताए कुसा अंके नाम में सिनी से चलो बा चलो मैं जाऊं ना मामा के चलो मैं डाल पीने अंके जो ले सांप पीने बा रसन दूर ले चलना मामा चीज़ डले ना मामा अंके प्योर में बिहार आओ चीज़ डे मामा वाना वाले शे अकुल मिले को जैसा नाले बिहार चीज़ ले डे मारे अकुल सुलुशी कुडू ये कुडा तू ले या बच्ची काली या अगर ना मशीनी ले तो कुडू इले वां ताजी ना निमावा มาวทุนนูกะเลเรอสกาเปียวเสียชื่อเลยสุเปียวเลยกะเลเรอ่ะเมนเปียวแม่สกาโหตีจินลาบิโอเคบ่มัมมาจนเปียวบ่มาจนกว่าตะเบคูเปียวแม่สกาโหตาอติจันนาตองญาตารู้เมียวกะญีกูเย็นเนมะหุบพู จนเย็นนี่ว่ะจนเนี่ยก็หมัวสู่พี่แล้วชุบเช็ดไม่ถูกจักอูโตตังเงินจีเนี่ยหู้ยินเนี่ยไม่เปล่าหรอกเฮ้ยเดนตาเนี่ยเอาแท้อ่ะเตี่ยวก็พี่ๆตาเจ็บดูแลสู่เราတော့พี่ๆไม่รู้พี่ๆเล่นไม่ติดพี่อ่องแล้วพี่ๆไม่โจษาดิกะจีเนี่ยมาดีไอ้นี่นี้สนิทเนี่ย เสเสจิมาสุรุษีเปเปตาเยนกระดูกบวชสว่าติริจาจาติไหนมั้ยเปเปสมิจิตาเนี่ยสุรุษีเปเปตาอะเย็นลูกตะบิตะโบตาจ้อติดน้ําเลยเปเปตาเยนตุเลยสว่าตุยไม่ติดหรอกดีโลกแห่ไอ้ฉิ่งนั้นว่าแม่อภิเนี่ยแม่มีสกามะจาดิสกามะดิแม่อเมียนี้สิได้สิ เอ้าเมฆเปียสิสรุปแต่ตัวนี้ตะบะหลอกจ๋ามาเนี่ยยัวตัวอามีพี่รู้ตะบี้สิพลั้นพี่อาจารย์จ๋าเมนุเมยัวมามีพวาพี่พี่จะซุ้มนี่ทําไมเคลียร์หลอกจ๋ามาล้าขอว่าสรุปตะบี้เฉ็ดๆไล่ตัวดาบิเมดาบิเมบาเพ็ดเลยพี่เคลียร์โดยอ่ะตุ๊กเกเลย แต่แม้คลีอ่ะเตี่ยวหมดเนี่ยยกขึ้นเลยดาพี่อมัวบ่ฮู้ล่ะพี่บ่ฮู้ป่ะบ่กวยเมนูอเมก็เมนูโหมือเลยล่ะเตี่ยวเท่ป่ะดาบิเมะตะช้าไม่มาเตี่ยวก็เมนูอเมโหลเว้ยยัวมาตะฉิ่งเด้หลูมวยแกมวยแกบิเมะไอ้กะเลโหมาจุ้ยมุไหนหลูวันซวยเตยะตะเท่าอัดสัตว์ตัว อะไรผู้เฉยเนี่ยมาบ่รู้ขึ้นอยู่แล้วเลยพี่ยายแม่นี่ตัวละปี้ล่ะพี่ไม่ซึ้งนะบาเลยตะวันเนี่ยติหลุเปล่าล่ะได้สายเอง
ဖေဖေကခုလိုကြိုတင်ပြီးဖွင့်ပြောတာပိုပြီးကောင်းနေမယ်ထင်လို့ဖေဖေပြောတာပါပြီးတော့နောက်ဆုံးဆိုလို့ရှိရင်လည်းဝဲရပြီးတော့စီဝိုင်းလုပ်ငန်းရှင်ကြီးဖြစ်နေပြီဘိုးဖြူကလည်းဆယ်ဝန်ပေါ့စားလေးဖြစ်နေပြီဖေဖေရဲ့သားနှစ်ယောက်စလုံးဟာကိုယ်ပိုင်အသိဉာဏ်နဲ့စင်စါချင့်ကြိတ်တတ်တဲ့အရွယ်ရောက်နေတယ်မို့လို့ဖေဖေကအမှန်တရားကိုအခုလိုဖွင့်ပြောတာပါကွာဘာပဲဖြစ်ဖြစ်ဘသူတွေဘာပဲပြောပြောตาเนี่ยสมมุติเปเป้ตาชินนี่ครับตะตัวอ่ะมวยซาตาผิดเลยนะสวยอตวยမျိုးดิครับอตวยไม่จับครับไอ้นี่อตวยนี่เนี่ยเตี่ยวๆใส่วินนี่ไม่ก้วยจับนะเปเป้ก็เปเป้รู้มีตาสู้ยังงั้นแล้วเว้ยชิชิๆๆเปียวๆชูชินเนี่ยไปหนีตัวจริงตาเนี่ยสมมุติชิဟုတ်ပါ့။ဟင်။ဘိုးဘီကမစားသေးဘူး။ပြန်ရောက်ပြီမလားမမ။အော်မစားသေးဘူးတဲ့သူ့ခန်းထဲမှာရှိပါတယ်တော့ရှိပါတယ်။ဟုတ်ကဲ့လားမမ။အော်မောင်ခွန်းရဲ့သူ့လည်းမမျောလင့်တဲ့သတင်းလေးကြတော့တောင်တွင်းမြောက်တွင်းနဲ့ကလေးပဲအားငယ်နေမှာပေါ့။မကူပါနဲ့ပြီးကြမမခေါ်ကြည့်လိုက်။ဟေးဒါလေးကဘိုးဘီကနောက်ဆုံးတော့မကူဘူးမမ။စိတ်ပျော်တယ်လေ။ဟင်။တို့နောက်ဆုံးကတော့မာမာမမာမာပဲ။เจ็บจ้าสอไอ้หลูขับมามาเอซี่อ่ะมาบ่หึสိတ်แต่มาบงก็รอดิไม่เอเนี่ยตะเทียะเด้เบ้จนว่าไม่ได้ดูแล้วถ้าสิจนว่าโหมุ่ยว่าพี่ดูแล้วเลยตายมะมาจนแล้วสိတ်เปียวล่ะเงินๆว่าဆိုရှင်เนี่ยสรุปชื่อมะม่าอาโกเนี่ยมะม่าเย็นลงมาจนเราปี้ๆๆป้องน่ะเลยตั้มไม่ได้หรอกโอเคป้าไอ้หลอมะม่าเมนเนี่ยห่มบ่าวป้าเดี๋ยวก็เพดุยเดี๋ยวก็เมอีดุยดูไม่ชื่ออ่ะหมอกามิซาซาซามามะแคนนี่เนี่ยปี้เจ็กเลยนะมีซาติบาหมดโอ้บะบะเจ็กตายดิมันซาไปรู้ชื่อโมบิโอตั้วไปอาไปไล่ไปอ๋อโอเคตายสิตะกูนะเปียก็อายาโมบิสิตะกันเนี่ยเปาะเลยตั้วตุยเลยว่ะไปติดต่ออาไม่เอาอาไปไล่มันน่ะเนาะဟုတ်ကဲ့ပါပြီတော့ပါပြီ။ဟင်း။ဘာလို့ဒီစင်စာ။မေရစားနိုင်နေလို့။ခုဘာမှမတက်နိုင်မလုပ်နိုင်မဖန်တီးနိုင်တဲ့ကိစ္စတခုကွာ။လုံးဆက်စီလုံးအောင်ပါပဲ။စားဆက်စီစားအောင်ပါပဲလေ။အားလုံးမလုပ်ဘူး။ပါလိမ့်ပြီကွာပြပြန်ငါတို့သူ့သားအရင်နေလို့တတ်မှတ်တာလေ။ဟာစဉ်းစားစရာဝမ်းနေစရာစိတ်ပျက်စရာလူလူလေးပေါ့။အဲ့ဒီမွေးစားသားငါဖြစ်နေရင်ဆိုရဲအတွင်းလေ။နင်းနဲ့တွေ့နေပြီ။ဘာမှမဖြစ်တယ်လို့ဟန်ဆောင်နေစားမှာလေပေါ့။ဟန်ဆောင်တော့မဟုတ်ဘူး။ဒါတကယ်ပြောနေတာ။အဲ့ဒီစိတ်ပျက်တာကြီးစိတ်ရတာကြီးဝမ်းနေတာကြီးအားငယ်တာကြီးငါကောင်းနေမှာ။ဧည့်သည်ဖြစ်နေတာလက်မခံ။သူတို့အဲ့ဒီအဖြစ်လက်ခံလိုက်တာလည်းဗျာအချိန်ကြာလာရင်သူတို့အိတ်ရှင်ဖြစ်နေနေရာကြီးတွားတတ်ကြတယ်အဲ့တော့ငါလုံးဝတက်မခေါ်ထိုင်မောင်းလို့ပါတယ်ဟောငွေစားသားမဖြစ်ချင်ဘူmorning မှာဒါလို့လေက morning ကိုနာဆာ okay ကျွန်တော်ဘာများကိုဒီပြရမလဲဒီသာခုညီတောင်းလို့လားမဟုတ်ခုညီပေးလို့လားဟာကျေဥပါလားဒါဆိုရင်စီစုတည်ရမယ်လူတွေမှာတယောက်တိုးသွားပြီဆိုတော့မောင်လူကြီးပြီးမှာအခုဘာလို့ညစီစင်းနေလဲဘယ်ဘာတို့ဖတ်သွားရမလဲ package တို့ကဆိုတော့အဲ့တော့ခုနောက်ဆုံးဆိုင်ရာပြည်စီနေလဲဆက်ပြီးဟာဘောပြောင်းမသားတူတော့မဟုတ်လားဂျူရုကကြတဲ့ပြည်ဖြစ်တာမယ်ဘယ်တော့တော့မှာแม่ฉันโหนิ้วเล่นตาจิ๊บๆมาดูตัวแกล่ะคอมมิชชั่นก็รอมาแล้วเนาะไม่รู้แหละตีมาล่ะพุ่งแต่เดี๋ยวบูยไปก่อนดีกว่าเนาะเราไม่ขอแล้วเนาะแล้วก็บอกเราว่าชิจม้าไม่เสร็จกูติดหน้ากูนี่ได้กูนี่เนี่ยเอ๊ะหลงหลอกเลยอ่ะคอมมิชชั่นมาตีเสียไม่รู้ไม่รู้ป่ะเนี่ยตีติดๆไปอ่ะอ่ะสมมุติชิจม้าน้องคอมลาတော့อ๋อไม่รู้ป่ะเนี่ย
ကဲမဒါရုနေငါရဲ့သဘောတိုင်းပါဗျာဟုတ်ပြီအဲ့ဆိုရင်ကျွန်တော်သွားအောင်ဟုတ်ပါပြီလည်းကျွန်တော်ဆက်ဆောက်တယ်နော်ဆိုင်နေရမန်လေးရပို့လိုက်တဲ့ရွှေစီတို့လက်ကင်ဒီတည်ရအဲ့ဒီကအကောင်းဆုံးနဲ့နောက်ဆုံးအစ်တေကိုပကင်းတို့ခါနော်ဟုတ်ပါခင်ဗျာမဲမြန်ကိုဂျိုရုကတို့ခွေလာသူတို့စိတ်တက်တာပြင်ဆင်ထားတယ်နော်အော်ဟုတ်ကဲ့ပါဆရာဒီညနေပြင်ဆင်ထားတယ်ပေါ့ตายไอ้หมูเปียวล้ํามาก้าเป็ดเนี่ยรู้เลยไอ้อ่อฟุ้งล้านเสร็จดิตาตั้วจิไปเลยป่ะกว่าเนาะโหตูก้าเป็ดอ่ะเบนหน้ามาเลยแหละพี่อ๋อติ๊บๆไอ้เนี่ยจนอู้ยောက်เนี่ยเต็มหมูไปบ่กูจนตั้วไล่มาเว้ยไอ้หมูเปียวอ่ะตูซื้อหงอเยจี้ตั้วได้สิโหเด้อะล่ะตาแม่นๆนี่ตั้วจิไปเลยกว่าเนาะไอ้ตูซินเปียงเนี่ยจี้หลบไปละป่ะกว่าเนาะตาโอเคป่ะเสร็จจ้ะป่ะพี่ซื้อมาลงเสียได้สิอ๋องาแล้วคิดเสียโฟนยาบีไล่ลาได้ล่ะเว้ยมีโกต้องรู้ว่าชื่อโฟนนี่ไปได้เสร็จแล้วปีนี่กี่สองปีนี่กี่สองตรุลาได้ที่ไม่ส่องไหนกว่าไปบ่าวเมนก้าไปอยู่ว่าတော့เมนเลยก้าเลยว่าเนเน่ป่ะน้าเลยเอาหลุดท่าอ๋อเนาะก้าสอม้าหน่อยเนี่ยไม่ปีอูงาดูกู้ได้เสียอ๋อเว้ยกว่าก้าก็กู้ล่ะบ่าวอะยีไม่ป่าอะไรอย่าไม่ไปอูดีกาเนี่ยตาไม่ญาเนี่ยติเก๋ๆดูนาก็ปู่ยีดีก้ายิงอยู่เยอะๆก้าลาบ่บาเลยเสียตะซี้เลยตลอดไม่เหมาะบ่บาเลยตู้ดีซอเอ็ดกันเลยตู้มะลาบ่อูเสียตะชาไก่เจ้าเนี่ยลาตู้มะลาจองคงละสับบาเลยโอ้กูมะนี่อ่ะแพ็คกิ้งทุบไก่น่ะเลยสวยจีตู้ปะใส่นี่ทุบพี่ดิဒီနေ့ကဖတ်စမလာပါလေသူတို့တို့ခွဲပြီးဘန်ကောက်ကိုရောက်နေပြီတဲ့ဟိုတပတ်ကတီဂျီဖလိုက်နဲ့ရန်ကုန်ရောက်ပါမယ်ဟုတ်လားအားဆိုလို့ရှိရင်နဘူစီစဉ်တိုင်းပဲပေါ့ဟုတ်ကဲ့နေမှာဆိုခင်မဝေးခဏချိန်မဝေးလာပါမယ်ဟိုပြည်သိကိုက်ကိုတော့တာကိုကွန်ဖာမ်လုပ်လိုက်တော့ပြီးတော့ပြည်သိကိုက်နောက်တစ်ယောက်ကိုလည်းစတန်ဘိုက်လုပ်ထားကိုဘကဘာမှချွေးရချင်မရှိသေးနဲ့တိလိုက်နော်စတန်ဘိုက်ထားမယ်ကဲဟို90ဝေးစီစဉ်ထားပါတယ်မ90ဝေးသူကတွေ့ကြုံတယ်အခုလာမယ့်အဖွဲ့ကလူများတယ်ဆိုတော့မဖြစ်ဘူးထင်တယ်။ကိုတော်ရာလိုမျိုးတွေးကြုံရှိရလူမျိုးရှာပြီးတော့ပဲစီစဉ်လိုက်ပါလား။ဟုတ်ကဲ့မမကျွန်မရှာပြီးဆက်သွယ်ထားမယ်။အားလုံးစီစဉ်တိုင်းအတိအကျဖြစ်တယ်နော်။ဟုတ်ကဲ့မမ။ဟုတ်ကဲ့မရှိပါ။တရားဆန်ခီးတော့လုပ်ရပါချင်း။ဟာဓာတုလင်ကလား။ကျွန်တော်နောက်ဆုံးမှာကျွန်တော်ဆိုင်ကိုဧည့်သည်တွေခေါ်လာပြီးတဲ့အတွက်ကျေးဇူးတင်ကြောင်းပြောကြလို့ပါရပါရှင်ကျမတို့တွေကစီးပွားဘက်တွေပဲဥစ္စာဒီလိုပဲအပြန်လှန်ကူညီရမှာပေါ့ကျွန်တော်အမတ်ဓာတုလင်္ကာကိုလည်းလိုက်လာမှချင်ကြဒီပေါ်လေးဒီလိုကိစ္စမျိုးကြီးကြတော့လည်း MD ကိုလည်းလိုက်လာဖို့မလိုပါအဲ့လိုမဟုတ်ရပါဘူးရှင်လူကြားကောင်းတာ MD ဆိုပြီးတော့တတ်ထားတာကျမတို့ကုမ္ပဏီမှာလေ MD လဲကျမပဲရုံးအုပ်လဲကျမပဲစည်ရေးလဲကျမပဲပြတာလဲကျမပဲတော်သေးတာပေါ့ဗျာကျွန်တော်ဆိုရင်လေကျွန်တော်ကုမ္ပဏီမှာပန်ရှင်းလဲကျွန်တော်ပဲညဆောင်လဲကျွန်တော်ပဲဗျ။ဟောဒါဆိုရင်ကိုတော်ဆုံးကကျွန်မထပ်ပို့ပြီးအလုပ်များတာပေါ့။အဲ့လိုအလုပ်များနေတဲ့ကြားထဲကနေတော့အမတ်ဓာတ်ုနေကောင်ကိုကျွန်တော်ကျေးဇူးတင်အခန့်ကျွေးမွေးခြင်းလို့ဖုန်းဆက်လိုက်တာပါ။ဟာအဲ့ဒါဆိုရင်တော့ဗိုက်စာနေရာနဲ့အတော်ပဲ။နေတော့လေအခုလား။
အလကားနောက်တာနော်ကျမတို့ဘာမှကျေးဇူးတင်စရာလည်းမလိုအဲ့ခံတွေးဝေးစရာလည်းမလိုဟော easy စကားပြောရင်စိုင်းတောင်းနေပေါ့ဗျာပါလေမတော်လူလင်ကစီမှာထင်လွဲမဲ့သူရှိလို့ရှိနေသူ့ဘာခေါ်ရလေအဲ့ဒါဆိုသူလည်းထင်မလွဲတော့ဘူးကျွန်တော်ကမတော်လူလင်ကလို့ဆိုလဲဘူးတွေးဝေးအခံကျွန်တော်ပါခုနောက်ဆိုတာတော်တော်လဲတာပဲနော်သိကျင်တာကိုလှည့်ပတ်ပြီးတော့မြည်တတ်တယ်ကဲပါခုနောက်ဆိုဖိတ်တာကျွန်မလက်ခံပါဘယ်နေရာလာမလဲဘယ်တော့လာမလဲပြောအော်ဟုတ်ကဲ့ကျွန်မသိပါတယ်ကျွန်မလာခဲ့ပါမယ်နော်ကြောက်ပါဘူးကျွန်တော်ဆိတ်ဆိုးပြီးတော့အစိုးရရောက်နေတာပါဟိုတနေ့ကလေကျမမအားရနဲ့ဧည့်သည်လိုဂိုက်တယောက်နဲ့ထွက်လာရတယ်ပြပြကျွန်တော်လည်းရေးဖို့ကိစ္စဝင်လာတာနဲ့ဆိုင်ရောက်တော့ကြာသွားတယ်ကျွန်တော်ရောက်တော့ပြန်သွားကြပြီဧည့်သည်ဆင်မပြေကြရဲ့ကြည့်ရပါ့ရှင်ဧည့်သည်တွေကလည်းအရန်သဘောကြရတယ်လို့ပြောကြတယ်အဲ့ဒီကလိုက်မသွားရဲ့ဧည့်သည်တွေရအောင်ပါပဲပို့ပြီးပြောနေကြတယ်ဒါပေမဲ့လေးတင်ရလက်ကတ်နေတော့ကျမကမပို့ပေးနိုင်တော့ဟာဒီလိုမှန်းနေပြအဲ့လေးဆွဲထားလိုက်ပါလာမှာပေါ့ရှင်နောက်ထပ်ဧည့်သည်ရောက်လာမှာပါလက်ကားတော့ပါဗျာဟုတ်ပါကျွန်တော်ရဲ့လက်ဆောင်အော်မဟုတ်တာဟုတ်ကျွန်မလက်မှတ်ခံရစင်းတယ်လက်ခံလည်းပါမတ်တာတုလင်ကဒါကျွန်တော်ကျေးဇူးတော်ပြန်လို့ပြီးတာပါဟုတ်တာရှင်ကျွန်မမြောက်ကတယောက်ကိုတယောက်အပြန်အလှန်ကူညီခဲ့ကြပါပဲဒါတွေမလို့ပါဘူးကျွန်မလက်မှတ်ခံရစင်းတယ်ဒီလက်ဆောင်လက်မှတ်ခံဆိုရင်တော့ကျွန်တော်စင်ကောင်းဖျက်ရပါတယ်ဒါကော်မရှင်ကပေးတာမဟုတ်ပါဘူးခင်မင်မှုမှတ်တရလက်ဆောင်တော်မကြည့်ပါဘူးဗျာလက်ခံလိုက်ပါကျွန်တော်တောင်းပါပါကဲကဲကဲကျွန်မလက်ခံလိုက်ပါမယ်လက်ဆောင်တောင်းတော့မှန်နဲ့ပေးနေရတယ်ဆိုတော့လူကြားလူလည်းမကောင်းပါဘူးဟိုပြီးတော့လေကျွန်မနာမည်ကိုအပြည့်အစုံခေါ်ပါနဲ့လားရှင်ခေါ်ရတဲ့လူရောကြားရတဲ့လူရောမတတ်တာလို့ပါဒါဆိုရင်အများဘယ်လိုခေါ်လဲဓာတုလို့ခေါ်တယ်ဟုတ်လားဆိုရင်ကျွန်တော်ကသင်္ကာလို့ခေါ်မယ်လေဟုတ်တယ်ခေါ်သင်္ကာလို့ခေါ်မယ်နော်ဖေဦးအင်းပြမရထားတဲ့ကားကမိုးပြူအတွက်ဝယ်ပေးထားတာလေသားရဲ့သူ့အရင်ကဟွာပြက်တရားပြက်တယ်တော်တော်ချူချားနေတယ်အဲ့ဒါကြောင့်သူ့အတွက်ကားအပြည့်ဝယ်ပေးထားပြီးတော့မိုးပြူဆရာောင်ဖြစ်နေပြီဆိုတော့သူ့လူနာတွေအတွက်အချိန်နဲ့မျှအရေးကြီးတယ်လေသားရဲ့အရင်ကားနဲ့ဆိုကြင်ခဏခဏပြက်နေတယ်အဆင်ပြေပါဦးကွာဘယ်နဲ့လဲကားလေးကကောင်းတော့မှာလားကောင်းပါလိမ့်မယ်နံပါတ်ပေါ်ပေါ်လာပြီလိုက်တော့ဆိုပြီးလိုက်မိတ်ဆွေတယောက်စီကပြန်ယူလိုက်တာဆိုတော့ဈေးမှရလိုက်တယ်ဆိုတော့ပါရယ်မိုးပြူဟာတားလို့ကားကြောင့်နားမလဲတော့သူ့ပြောတာတားခေါင်းခေါင်းလိုနေပါရယ်ကားလည်းကားပြတဲ့နောက်တကောလိုက်နေတယ်တောင်းမှာကြော့သွားတာပေါ့ကွာဟုတ်လားဟုတ်ပါတယ်မိုးပြူလည်းတော်တော်ပြောနေမှာပေါ့ပြောတော့ပြောနေတယ်တော့ဟေးအဲ့ကရောက်ကလေးပေါ့ကားနာကိုတဖောပါအောင်ဒီကောမကွာဘူးမတော်ပါဘူးကွာမင်းကြိုက်ပြီးတော့ကွာမင်းတော်ကံကောင်းတယ်ဘာဖြစ်ရမလဲငါလုပ်ငန်းနည်းနည်းချက်ဖို့အတွက်ဝေရင်းတို့လို့ဖိစရာတောင်းတော့ထုတ်ပေးမင်းတို့ကြတော့တိတ်အရေးကြီးမလို့ကဘာနဲ့ထုတ်ပေးရနော်ဒီကမိုးကြီးလေကွာဖေရငတ်တယ်မိုးကြီးကိုပူပြီးလိုက်ရောနေတယ်ဆိုတော့ตายินอ่ะงูผุญญาล่ะโอ้
နေကြတော့နော်အိမ်တော်ပြုတ်မှအရွယ်တော်ကျိုးကုန်ရပြီဟိုတနေ့ကပဲဖေဖေမိတ်ဆွေတယောက်နဲ့စကားဆက်မင်းရင်ตาပေးသမီးကိုကိစ္စဖေဖေပြောပြသေးတယ်ကွာတူတူနဲ့ပြောရင်တော့ဖေဖေမိတ်ဆွေရဲ့သမီးနဲ့ဖေဖေသားနှစ်ယောက်တည်းရတယောက်ယောက်နဲ့လက်ထပ်ပြီးကြည့်လို့ဆိုပါကျွန်တော်တော့လုံးဝတည်းမှာလူကိစ္စရင်းနဲ့နည်းနည်းလုံးနဲ့ဆွဲလိုက်နေလို့အိမ်တော်ပြုတ်ပြဖို့ကတိတ်မလို့တူဖြစ်ကျွန်တော်လည်းမလို့ရှင်သေးဘူးဖြစ်ဟေးဘယ်လိုလဲဆိုအဲ့လိုတော့မငင်းညားလာပြီကွာတယောက်ကတော့အဖေဆန္ဒကိုမလို့လိုက်ရုံမှာဘောကမဟုတ်တာကဲဒီလိုလုပ်ပါမနှက်မှမနှက်ကြရင်အဲ့ဒီကလေးမလေးရဲ့အိမ်မှာစွန့်ကရင်အလှလုပ်လိုက်မယ်အဲ့ဒီလူကိုသားနေအောင်လုံးသွားကြအလူသွားနေမင်းတို့ကလေးမလေးကိုအကဲခတ်ကြည့်ပါပါကောင်မလေးကချိုးချိုးလာလာလေးနဲ့ချစ်စရာလေးကွာအေးမင်းတို့နေအောင်လုံးကမကြိုက်ဘူးဆိုလို့ရှိရင်လည်းမယူချနိုင်ပါကွာအေးတယောက်ယောက်ကသဘောကျတယ်လက်ထပ်ဖို့သဘောတူတယ်ဆိုလို့ရှိရင်တော့အဲ့ဒီမင်္ဂလာပွဲကိစ္စရအောင်ဖေဖေစီစဉ်ပြမယ်ဟုတ်လားအေးကောင်မလေးကိုမင်းတို့နေအောင်ကကြိုက်နေတယ်ဆိုလို့ရှိရင်တော့မင်းကလေးဘက်ကိုဦးစားပေးပြီးမင်းကလေးဘက်ကရွေးချယ်တော့မင်းတို့လက်ခံမယ်နော်အေးမနေ့ကျရင်မင်းတို့နေအောင်ဆိုလို့အဲ့ဒီမင်းကလေးရဲ့အလူအိမ်သွားရင်အကဲခတ်ကြည့်ကြပြီတော့ကိုရောက်လို့ကောင်းပါလေးကိုငါတို့နေအောင်စလုံးကြိုက်ရင်ဘယ်လိုလုပ်ဘလို့ချိုးချိုးဘလို့တက်လာမှာကွာကိုချစ်သူမှမဟုတ်ဘူးစိတ်ဝင်စားပါမင်းကချစ်သူရှိတယ်ဟာရောအဒီပြောနေရလားမင်းကမိန်းမနဲ့ပတ်သက်လာရင်မင်းကတော့မစုံပါဘူးကွာအဲ့ဒါနဲ့ပဲငါချစ်သူမရှိရတော့ဘူးလေအတီးပြောနေရလားမင်းကတကယ်ချစ်သူရှိတာချစ်သူမဟုတ်သေးဘူးကွာငါရွေးထားရင်မင်းကလေးပဲဘာလို့မင်းဘာလို့လိုက်လာတယ်ငါပြောပီစင်းနဲ့ဘာလဲလာခဲ့တာအားလုံးပီစင်းမြင့်စီစီကွာငါတို့ကိစ္စရှိတယ်အဲ့ဒီရုံကဆက်မလိုက်တော့ရှင်းရမ်းဆုံးမှာစနေကြတယ်ဟာပြောအင်းပြောလို့ဘေးရမေးတော့ငါဘယ်လိုပြရမလဲငါမကြိုက်ဘူးသဘောမကျဘူးကွာဟုတ်ပြောင်းလဲပြန်ရမှာကြတော့ဟာတော်တော်ကြီးပြင်းမှုတော့ဟုတ်ကဲ့တပည့်ကနေသိမကောင်းလို့လေအခုတော့တော့လုပ်ကိစ္စပေါ်လာလို့လိုက်လာတယ်ကျွန်တော်တယောက်တည်းလာအေးအေးလာလာဟုတ်ကဲ့တမီးရေမုံတော်ဝိုင်းရွက်ပါကွယ်တမီးတို့ဒါလေးတွေသိမ်းလိုက်ပါလားတော်တော်တမီးလေးနဲ့မိတ်ဆက်ပေးရမယ်ဟင်းဒါဦးထွန်းဝင်းမောင်ရကတတ်တော်မောင်မိုးပြူတဲ့ဟုတ်ကဲ့ကျွန်တော်မိုးပြူပါကျမဒါရုလင်ကပါတမီးဧည့်သည်တွေလည်းပါသွားပြီမလားတမီးရဲ့တမီးမစားရသေးဘူးမလားတမီးတဲ့သားကိုအဲ့ခိုင်းရင်လည်းတခါလည်းဝင်စားလိုက်ပါဦးတမီးရဲ့တမီးတို့တွေမုံတော်ဝယူခဲ့ပါအောင်ဟေးကဲအေးအေးစီစီစကားပြောရင်းနဲ့စားကြအောင်နော်မဒါရုလင်ကတော့အလုပ်တွေအဆင်ပြေရတာ။ပြည်ပါလေ။မင်းမသားတယောက်နေနဲ့ဒီလိုလုပ်ငန်းကြီးတစ်ခုကိုဥဆောင်ပြီးလုပ်နေရဆိုတော့အရင်ပြင်မှာမှာပဲနော်။ဒီလောက်ကြီးလည်းမဟုတ်ပါဘူး။ဒီပြည်လုပ်ငန်းကိုဆက်လုပ်ရတာဆိုတော့တိတ်မခတ်ခင်လာပါဘူး။ဒီပြည်ကလည်းနိုင်ငံခြားကနေကူညီပေးတယ်လေ။ဟော။အင်္ဂလိပ်ကနိုင်ငံခြားမှာလား။ဟုတ်ကဲ့။ဒီပြည်ကဟိုမှာခီးသွားကုန်ပြီးဖွင့်ထားတယ်လေ။ဒီပြည်နဲ့ဆက်သွယ်ပြီးလုပ်ရတာဆိုတော့အခက်အခဲမရှိပါဘူး။အဲ့မဲ့လေမတ္တာဓုလင်ကဒီလုပ်ငန်းပေါ်မှာဝါသနာပါလို့ပြင်ပန်းတယ်လို့မထင်ပါဘူး။အဲ့ဒါလည်းဖြစ်နိုင်ပါလေ။ဟုတ်တယ်။ကျွန်တော်ဆိုလဲစီးပညာပေါ်မှာဝါသနာပါလို့လှုပ်လှုပ်နေရရင်ပြင်ပန်းတယ်လို့မထင်ဘူးမတ္တာဓုလင်က။အားကြီးရလေ။မတ္တာဓုလင်ကလို့ခေါ်နေလို့ပါ။
ဒါမှမဟုတ်ဒါရုလို့ခေါ်လဲရပါတယ်ရှင်ဟုတ်ကဲ့ပါအဲ့တော့ကျွန်တော်ဒါရုလို့ပဲခေါ်မယ်နော် ဒီချိန်မှာကိစ္စရှိလို့ဆက်တာလေတတိယလေးကိစ္စပေါ်လာတော့ပါအဲ့ဒါစကားတန်တိတ်သွားတယ်ဆက်ပြောပြီဟုတ်ကျမကဘာပြောမှာလဲကိုနောက်မှရေးဆက်တာလေအော်ဟုတ်တာလေကိုကျွန်တော်ပေးခဲ့တဲ့လက်ဆောင်အိတ်လေးတော့တုံးပြနေလားတုံးပြတာပေါ့ကျမကအဲ့အိတ်ပဲကင်နေဟောင်းသွားမှာအောင်ဆိုရင် ပါမဆိုရင်ပါဟောင်းသွားရင်တစ်ထပ်ပြီးပြပါဘောအဲ့ဒါဆိုလို့ရှိရင်တော့အားနာနာနဲ့ကျေးဇူးတင်ရအောင်ပါပဲဟုတ်ဒါနဲ့လေကမနေ့ကအားလာရင်အားရေးပြေးချင်တယ်အင်းမနေ့ပိုင်းတော့ကိစ္စကိုရှိရေးနေ့လယ်ပိုင်းတော့အားပါပြောလေးပမာဆုံးကြမယ်ဒါမှမကျမတို့စုံနေကြဆိုင်ပါပဲစုံပါအဲ့ညာလေးပဲကောင်းပါတယ်ကိုဆက်ဆက်ဆောင်နေနော်ကောင်းပါပြီကျမလာခဲ့ပါပဲ Thank you ပါတကယ်ကျေးဇူးကြီးတင်ပါ ဟာလူလေးကြီးမရဲ့ကိုယ်တိုင်ဝင်နှဲနေလားဟမ်မနေ့ချက်တော့ဦးရင်းဝင်နေလို့ပါမဟုတ်ပါဘူးကွယ်မိုးပြူကောင်မလေးရဲ့သူမိပါလေးလာမယ်ဆိုလို့ကြီးမေကိုယ်တိုင်ဝင်ချက်နေတာတော့ဟာသူတို့ကအဲ့ဒီအခြေအနေကြီးတော့တော့ကြောက်တယ်အင်းမိုးပြူရဲ့ကောင်မလေးကိုတို့တို့ကသဘောကျနေပုံရတယ်တော့အားချောင်းပေါက်နေပြီဒီမောင်အဲ့ဒီကောင်မလေးကိုငါသားပါလို့ကြိုက်တာ ကြည့်မြင်ရပြကျွန်တော်မှာကျွန်တော်ကြဲ့မယ်တခြားကောင်လေးတစ်ယောက်ရှိတယ်အဲ့လိုဆိုအင်ကိုခေါ်ခဲ့အောင်လေစင်းရတာချမ်းလာတာအဓိကမဟုတ်ပညာတတ်ပြီးမျိုးသားရင်ပြီးရောအဲ့ဒီကောင်မလေးကဟမ်ယူရောမှာကိုမဖွင့်ပြောကိုကြိုးစားတော့ဟာမင်းကလည်းဖိတ်စာတစ်ချမ်းပေးကြနေပြီပေါ့ဖိတ်မဲ့လူစင်းတော့ပြုစုပြီးတော့ဟဲ့ကောင်လေးအာကြည့်မြင်ရပြရောင်သွားလို့ပါကြည့်မြင်ဟိုအဲ့ဒီလိုကြည့်မ
ာရီစားလို့ရှင်အလာကြီးဖြစ်တယ်တဲ့ဒါကြောင့်အသားနဲ့အရွက်တွေဝဲလာတာကြည့်ပြီကျွန်တော်ကိစ္စလေးတစ်ခုရှိလို့သွားလိုက်အောင်မယ်ထမင်းဘွဲမှာကျွန်တော်ပါလိုက်ဖြစ်တယ်အော်ငါသားအလုပ်ရှိရင်သွားပါကြည့်မရလေသူတို့ရှင်ပိုရင်းနီးအောင်လုပ်ပြီးတဲ့သဘောပဲရှိခဲရဆိုရင်ကျွန်တော်သွားပြီအေးကာဖီဖီမောင်းတော့ဟုတ်ကဲ့ပါကြည့်ပါဟဲ့ကာဖီကျမဘယ်လိုလဲကျမလည်းပဲတော့ညီရတောင်ပဲတော့ဖြစ်နေပြီပေါ့ကြည့်မေတောင်ပဲတော့တောင်ရွာတောင်ပဲတော့ဆိုတော့အဲ့လိုရွာတိုင်းရွာတာပြောတာကြာနေပြီလားဒီကကျမတို့ရောက်တော့ကြာပါလားကြာသေးပါဦးခင်ဗျာမဖြစ်နိုင်တာဖြစ်နိုင်ပါလေလာလို့လာလို့လည်းပြောရတဲ့အရာသာဘလို့ချီလို့ရကောင်းတယ်ကျမလည်းလေချိန်ထားတဲ့အချိန်ကိုရအောင်လို့ကြိုးစားတာပဲကိစ္စမပြတ်လို့အဲ့တော့မနှဲဖြတ်ပြီးတော့ချိန်ထားတဲ့ပွဲမှရှိရဲဆိုပြီးတော့ထွက်လာတာစောင့်ငင်အားနာလိုက်တော့ကိုနောင်ရဲ့ပြောပြီးပြီခင်ဗျာကျွန်တော်ဘာမှအားနာစရာမလိုပါဘူးလို့ကဲဒီမှာမင်းတို့သင်္ကကြိုက်တာပါကိုယ်နိုင်တတ်တယ်မလဲကျွန်တော်ဘာမှမကြိုက်တော့ဘူးအဲ့ဆိုလည်းဘာမှမစားကြတော့ဘူးပေါ့ဒါကတော့ပါအေးနဲ့ကျွန်တော်ကြိုက်တာကြောင့်ပါနေရဒီတခါသင်္ကားကြိုက်တာပါတော့ခထုတ်ပေါင်းတော့တယ်အာလီယာไอ้ไส้จีเนี่ยแหละจิมันไปมานี่โหลนะบ่บ้าเลยบ่กู
ไม่ได้ก็ฟัสมาแล้วว่ะตัวดูไปปังก้าอยู่ยาวเลยดิแต่กูจะเข้าฉันเอาไปไม่เล่นสองมือถึงอาเจ้ามาเจ้าบ้างมาจะเส้นสายเนี่ยบ้าเล่นสองนี่ไปยุ่งเลยให้กูหน่อยละงานนี่ไปหน่อยจะมาไม่ยุ่งจะนอนที่ที่ไรบ่โอ้ตัวเองใจต้องเช่นนี้เลยว่าเข้าแล้วนะ ดูเลยชิวไหมล่ะชิวไหมยังไงบ้างเนาะยินดีกับพี่ยาประสานเดี๋ยวจะมาตั้งใจดาวไว้ดีละใจน้องลงใจเราอาจจะดูห้องนอนมาแล้วทำยังไงอ๋อถ้าเราจะลบยอดทำหมดเนาะเออลบยอดตั้งนานแล้วน้องอะไรจะลบปีเดียวพิสูจน์เนี่ยจะดูตามบูตาใกล้แน่ถึงเท่าไหร่จะลบปีจริงดูตามบูตาพี่เด็กฉันจะจีบสุดยันจริงเลย อ่ะหนูไปได้ทำมาสิไงท้าไปได้แต่เลยจะมาเลยจีสุนี้ให้จะมาเลยเกียร์อะไรสิมาเร็วมาสร้างอะไรเป็นอะไรดอกเอ๊ะมาเกิดอะไรเนี่ยสมัยไปเรียนมาจีสุนี้ปีนี่ฮ่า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 ฮ
เออพวกนี้สุดก็บอกเราเมนูจีเมียตามอยู่พี่ตามมาว่าเอเดรียด้วยกันเลยตัวออร่ามาอีกตั้งสุดประมาณลูกเสียงมันรู้ป่ะถ้าพี่แม่กว่าฉันเอาบาลูเปียมไปเปล่าไงงาก็มาเลี้ยวไปถ่ายเลยว่ะตัวกาวเชียวปูถ่ายเลยสุดแล้วงาลาจูเมลูกรีบไปถ่ายว่ะแต่มาเนี่ยเอเดรียไปถ่ายเราเอ็กแคมมาสุดแล้วงาตัวจูลงเพียวทำเป็นตัวจูไปดูทีวีไม่ก็มาเลี้ยวงาจูบีปูบีอะไรสุดแล้วที่บอกว่าแต่แกนั่นจะงาคุณนายตัวจูเจนน่ะ ยาเอเดรีพี่วีตัวจูเลยสิเราไม่กังวลเลยใช่เลยอาตาวิ่งเล็บออกไปเนี่ยงาการเนี่ยตัวเนาะมิงก์ก็เอ็กซ์ก็งอนอ่ะมั่วไม่ใช่ไหนน่าเล่นมั่วไปเนี่ยว่าพี่นี่แหละมั่วเฮ้ยงาสิงค์กับมุดด้วยก้าสีอ่ะมั่วลูกกีซ่าเด็กเกลือลูกเป็นเจ้ามุดด้วยก้าโตนี่ละเนาะปุ๊กกีซ่าเด็กเป็นสายกุญแจมาขนาดนั้นก็มาพี่เล่นไปใจมิงก์ก็เอ็กซ์ก็อีซี่เนี่ยพี่มิงก์ก็ไปดูตัวจูไปไหมใช่ไหมพี่ล่ะ มองหัวผิวลาลูกโอเคตัวมาอาลูกเอเดรียเอ็กซ์กันอยู่เจ้าเพื่ออะไรกันวะอ๋อตมิเลียเปลี่ยนเสียงพี่บาบีไอ้นักข่าวคนถ่ายมาใช่ไหมจะรู้ใครมาไปส่งมั้งไม่ได้นะไอ้มองหัวผิวเปลี่ยนอะไรบ้างเว้ยไม่มีติ๊กนี่มาเกาหลีไล่มาไหนนะซิมชีบาเน่ลูกเนาะถ้าเราไปไปเลยเอ๊ะ มาลุยอะไรกันเนี่ยลิงก้ากูนั่งเนี่ยมองผิวเนี่ยที่กูว่าท่านเนี่ยลิงก้า ตัวนี้บ้าจังเลยหรือเปล่าตัวนี้อ๋อเอ๊ะตัวนี้นอกจากนี้ก็ไม่ตัวหรอกเนาะ
ที่มีเป็นอะไรจังเนาะฉันก็ไม่ทราบดีกว่าไม่หอบด่าเลยมีมันเนี่ยเนี่ยหอบยีดีล้วนเนี่ยกำลังกูซาเลยไม่ชิวเนี่ยเนี่ยซาเลยมาพิมพ์ซาเลยจังเนาะที่มีเป็นไปไทยมาไทยมาไปไทยมาซาต้องมาเลยว้าวได้เนาะเก๋ที่มีเอ็ดตัวตะขันเลยเนาะซาลุงก็ว่ากูบาลุไปอ่ะโอ้ก็มาบ้างรู้อ่ะเนเน่นี่มันก็เรื่องอะไรพี่นี่ก็สู้กูสร้างแต่ไปมันดีล่ะใช่ป่ะใช่โอเคซ้ําชื่อยาว่าดิอลุลุดาเนเน่นี่น่ะตัวรู้ไอ้ยิ่เป็ดไปก้าวมือล่ะไอ้เปลี่ยนไม่น้าหน่อยเนาะก้าวน้องเออแล้วตัวเปลี่ยนน้าหน่อยขนาดนี้กูซื้อไปแล้วเนาะจะมุ่งเนี่ยยามีองค์ซาบ้าหรือจิเมียจอนี่ใช่ตัวตัวจิเมียตัวอะไรเนาะเอ้ยตัวเอ้ยเอ้ยตัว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 อ่ะไม่ล่ะเนี่ยต่อเว้ยว่ะมันถ้ารู้ก็รู้เลยตู้เองจําหมดเลยพี่ก็รู้ดีว่ะพี่ก้าพี่ๆมองตัวก้าวมุ่งเนี่ยแล้วก็ซวยเนี่ยซวยเนี่ยไม่กลัวไล่ปุ๊ดเลยป่ะเนี่ยทําอ่ะไอ้เดี๋ยวไอ้กันเอาเลยว่ะแกชื่อน้องเนี่ยเอาซะแล้วมาเอาซวยเนี่ยจะมาก็มาตาแท็กซี่ก็ไปไม่รู้ดิกองอ้าเนี่ยดิกองมาแล้วมันไม่ใช่หรอกจะปุ๊ดเลยป่ะว่ะก้าเนี่ยซ่อนเลยครับนะจะมาดีลิงก้าโมบิวเนี่ยตบอดูท่าได้เมื่อตะมีสว่าอะไรละกูไม่รู้อ่ะกูน่ะว่าโมบิวเนี่ยนี่กูจะจะมาบาลูกมาเผื่อล่ะพี่รอจะมาให้กวยกูล่ะนะปัดตะบีกูน่ะไม่รู้หรอกกูรู้ลงมาไม่ทันแกกว่าจะมาแล้วลงมาทันทาผู้อยู่ในเลงายเฉินเนี่ยผู้ผิวอ่ะจม้าด้วยไอ้หนาวบักกองเตียขึ้นไหนไม่ขึ้นไหนลีลาเนี่ยเส้นแทบไม่พอว่ะเอาล่ะสงกูอ่ะแล้วเสร็จมาจม้าด้วยไม่สวยกองเตียอันนี้ตักขันท่าได้ตัวโลโลเสยสุดตะฉิงนี่มาต้องเล่นต้อนได้นะครับအမျိုးမျိုးဖြစ်သွားနိုင်ပါတယ်။ဟင်ကမိုးပြူချက်လာ။ခုချိန်တည်းရောမချက်သေးဘူး။ဒါဆိုရင်ခုဘက်ကစူးစမ်းနိုင်ခွင့်ရှိသေးတာပေါ့နော်။ခုနောက်ဆိုလို့လား၊ကျွန်မနားမလဲ။ခုလင်ကရဲ့မိတ္တာကိုရဖို့တို့ရ
조사내고시리라번호로이라봐쯔마마바나오페마마시디바룰라쏴송펴바이마시바래가마미세수좀많이내가ကျားတို့ပေါ်လာလို့ပေါ့ကွာ။ဓာတ်ရုပ်အင်းကိုဆက်တော့လည်းပြန်မရောက်သေးဘူးလေ။ဓာတ်ရုပ်ဟန်ဖုန်းကလည်းပိတ်ထားပြီ။မြင်းဖုန်းကလည်းညည့်ရသားနဲ့ကပ်တယ်။ဓာတ်ရုပ်ပဲခေါ်ပါမယ်။မင်းတော့သိကျင်နေသူ့အတိုက်ပြစ်လိုက်ပေါ့။မင်းလုံးကောင်းလို့ပေါ့ကွာ။အဲ့ဒါဆိုရင်မမင်းနဲ့ပေါ့ကွာ။ဘသူ့ပဲမင်းမီဓာတ်ရုပ်နေကောင်စော်ကားသလိုဖြစ်နေပေါ့မဟုတ်ဘူးလား။မင်းကငါပြောထားမယ်။ဓာတ်ရုပ်ကငါယူပြီးသွားရင်မင်းမရီးတော်ရမယ်လို့မင်းယူတဲ့ဒီဆက်ဆံမင်းနဲ့လက်ထပ်ပြင်တော့ငါရဲ့မကြီးတော်ပါဘူးကွာဒါပေမဲ့ငါနဲ့လက်ထပ်ပြင်တော့မင်းအခင်မှာတော်သွားနိုင်တယ်ဆိုတာပဲမမေ့ပါဘူးဘူးကဓာတုကိုမင်းမင်းဓာတုလင်ကူအထွေဘူးခင်ကလေးကငါတို့ကရင်းနှီးခဲ့ကြတာအဲ့ဒါကြောင့်ဖေဖေကငါတို့ညောဆုံးသွားကဲခတ်လိုက်ပါလို့ပြောတော့မှနိုင်နေမှာသူရှိနေပြီးတော့မင်းကိုဦးစားပေးခဲ့တာပဲဒါပေမဲ့ကန်ဆိုးကျင်တော့နိုင်ရဲ့လင်ကာမင်းဓာတ်ုဖြစ်တယ်အဲ့တော့လေဒီနေ့မှတော့သိလိုက်ရတယ်မင်းပြောကျင်တဲ့သဘောကငါလင်ကာရဲ့ခြေကိုကြောင့်ကြိုးစားချင်တယ်ဟုတ်တယ်သူ့ရဲ့ခြေကိုကြောင့်ငါကြိုးစားမယ်ဒါမင်းဗလိုင်းဝင်လူလာပဲကွာပြောပြီးပြီလေမင်းနဲ့လင်ကာနဲ့မတွေ့ဘူးခင်ကလေးကဘာလို့ရင်းနှီးခဲ့ကြတာပါလဲအဲ့ဒါလူတွေလို့သဘောထားမှာလားအဲ့ဆိုမင်းနဲ့ကလည်းပြန်ပဲပေါ့မင်းကငါရဲ့ပြန်ပဲအဆင်မျိုးမှမရှိဘူးချိန်မရွေးပဲဟောမင်းပြန်ရင်ကအဆင်နဲ့လေကောင်းပြီလေဒီပြန်ပွဲမှာဓာတုလင်ကာရဲ့မြစ်တောင်ရတဲ့လူကတိုင်းတယ်ရှုံးတဲ့လူကလည်းကြည့်ကြည့်ဘယ်လိုနောက်ဆုံးပြရလဲ။အဲ့တော့ဒီပြောစရာမလိုဘူး။ဒါဆိုရင်ဒီနေ့ဆက်ပြီးတော့တို့ရဲ့ပြန်ဆက်ပြီး။ဘသူကဓာတ်ုလင်ကာရဲ့မိတ္တောင်ရမယ်ဆိုတာ။ဆောင်းတယ ဆုံးထက်ပို့တာအတာဒီရောက်လို့ဓာတ်ုလင်ကာရဲ့မိုးလေးကထူးခြားလေးပေးနေတယ်ဆိုပါတော့။နောက်ဆုံးကဓာတ်ုမွေးနေ့ကိုသိဖို့ရအောင်။အဲ့တော့ဓာတ်ုမွေးနေ့မှာငါထူးထူးခြားခြားလက်ဆောင်ပေးပြီးတော့နောက်ဆုံးထက်အရင်ကပို့ဖို့ဆွဲချင်။အေးလေလို့ပေါ့ဘာဖြစ်လဲ။မင်းရမယ်ကွာ။ဒီလိုကိစ္စမျိုးကမင်းကအထွေကြုံရှိတယ်။အားကြောင့်မင်းကအခုညီတော်မှာဘယ်လိုလုပ်အောင်လဲ။ဒီလိုလား။ဒါတော့ပေါ့ဘာခက်တာမှလို့ဒီမှာရအောင်။ပဲမင်းမမစူတံမိုးကြီးကြီးပစ္စည်းမျိုးကိုမတ်ကြတာပဲအဲ့တော့ဈေးကြီးကြီးပစ္စည်းကောင်းကောင်းတော့ဝယ်ပေးလိုက်โอเคွားလိမ့်မယ်မင်းအခုပြောတဲ့မင်းမမျိုးတွေမှာဒါတို့မပါဘူးအဲ့လိုမျိုးသာဖင်ပေးတဲ့အကြံဉာဏ်ကယူလိုက်ရင်တော့သိကြတယ်ဒါတို့နဲ့ဝေးမှာအာဒါတော့မင်းထင်ဘူးကွာတော်မဟုတ်ဘူးမင်းသိစဲစားလိုက်နော်နောက်ဆုံးကငွေအားတုံးပြီးဆွဲတော့မင်းကြံခဲ့မှာဒါတို့ကအဲ့လိုမင်းကလေးမျိုးဖြစ်လို့နောက်ဆုံးလက်ထဲပါသွားတယ်။ဟုတ်ပါရဲ့။အဲ့ဆိုရင်လည်းကွာမိုးပြန်မူအောင်မှချစ်တယ်လို့ရေးပြီးသားပေးလိုက်တော့ဟဲ့အောင်ကြီးငါလည်းမသိတော့ဘူး။ဒီပါရောင်။ဒါတို့အတွက်လက်ဆောင်ကိုတိမ်တိမ်မွေ့မွေ့နူးနူးညံ့ညံ့လေးဖြစ်အောင်စဉ်းစားအောင်နော်ဒါတို့ကိုပါမိုးပြီပါဒါတို့မနေ့ပြန်ပါအစီအစဉ်မှရှိတယ်ဟ
อ๋อมันแน่เพียงแล้วเนี่ยจะมาปกติว่ากูสิมาพี่หลุนเลยอ๋อโอ้ที่มาป่วยเลยทุกคนมาแต่รู้เอเดอร์เนี่ยไปเจอมาแต่รู้ไปเจอตัวพี่เราไปเจอแล้วไหมอ๋อที่มันแน่ซอยตัวมาโอ้ตัวพ่อตัวลูกตาจูบตัวสิเจ้าเลยยังกินเอาตัวเปล่ามาแต่รู้เปล่าเลยกูสิเจ้าทำอะไรไม่รู้กูเชื่อในเนี่ยไปบ้างแล้วโอ้กูที่ยังตัวมาซอยเลยไม่รู้เป็นแม่ไม่เท่เนี่ยกูจะมาลาบุตรก้า ซีเนน่าเย็นนี้ยอดเลยมั้งโมบิวเบียร์มวยนี่ป่วยละซีซ่าจะกลับไปเอาไปเลยแต่เช็คคงไม่เช็คเยอะกว่ามวยนี่ป่วยลูกพี่เนี่ยยีซ่าจะกลับไปเอาถ้าเรื่องการดีอะกูถ้ารู้ยาวล่ะเนี่ยที่ปารีสก็มาชีเร่พยาวนายลีแต่ทายาลุยบีโร่จะเนี่ยถ้าเราเอามาช้าทำไหมอะไรเช่นมา ดีไซน์อ่ะสุดรอฮอลโลเกตาลีตลอดเนี่ยประเดี๋ยวจะชิมสูนี่ไหมดารุก็เช่าลาลูกที่ประเดี๋ยวกินเอาเช่าด้านเนี่ยพงศ์สุไม่ได้พูดอะไรไหมช่วยมองมือมือนี่เจ๋อเลยไอ้เจ๋อมาดารุพี่แม่พี่น้าเลี้ยงงานพี่น้าเลี้ยงกว่าเดี๋ยวจะรอเสกุยนะเว้ยเนาะไม่เสกุยเลยอ่ะดารุยังเนี่ยทุบเผาตัวมาดูฮัตที่มาเหรอเหรอดารุพ่อเดี๋ยวเนาะ ดารุกอฟีเต้าไรด่านเนี่ยไอเลฟดารุสุเรศานาลีด้วยไหมผมซาไรด่านเนี่ยเลยไอเลฟดารุสุเรศานาลีด้วยอ๋อเราสองคนก็ยอมเหมือนว่าตัวนักขันลีปีนี้ลูกเต้าเมลูจะไรด่านเนี่ยไอเลฟดารุสุเรศานาลีด้วยตัวดีไซน์ลีเดียวด้วยได้กว่าตัวยิงคงเสือลูกชาตัวเดียวไม่สู้บอกไม่ต้องเลยเซนาร์บิโอสิเดนทาร์ตามไปไหม ตอนไหนวะเนี่ยจู่ๆบอกว่าไม่สนอะไรพี่ก็ไม่รู้มาสุดยอดไปก่อนโอเคคนแรกตัวนี้มาต่อไหมนะโอเค Hello 哪里不啦 现在买着哪里呀？给少年。少年该没去呗，怎么不给我妈妈去的？给少年的，我们别得了。怎么没少年了呢？怎么拿得好家妈妈的家看到没呢？大路，看到你忙大路耶。我大路偏向买钱拿表嘛，给少年方面，要我那实在拿给你了呢。怎么拿什么点钱？我给少年，我意思讲没路钱呢。怎么没少年了呢？怎么当妈妈嘞？
Hey, hari ni aku ni dulu, tuh ibu ni senang biasa aja mew. Baru si fungsi ni lah, jimi. Yang ni dia sedo mew, pergi show kau ni dalam dia awal. Eh, tapi mana betul dia ni? Nau sana di ni ni, nau macam fujian ni, hari ni aku ni ni dia. Nau sana dia mew dia. Eh, mew dia bu. Jika orang ni, elok elok ni, temen me, he me, mesti dah ni. Kaji mesti tu tak mampu. Soalnya dah lama, dulu lah sih ni lah. Mereka di kamar lu memu apa? Dan bawa tisu na, tisu demi lah. Ini ada dua ni ni dua lah. Anak lelaki anak dua siapa dua siapa? Mereka sih kata tiada orang. Aku ngah tisu na, mereka masih. Anak dua ni aku sayang. Kau ni.没对地震的时候嘞，对不对？哪个呗？人家有偏不远来的，八九嘞，八九来说没地震的时候，尽管风水没进来。Hello。 没有吧？他有苦给伢生的嘞。哦，这么便宜，你哪里也没要的。哎呦，我说话是对他那啥的，说了这么点啥的。这那我表了，不过嘛，给啥的嘛，别的有做。苦钱的，老板都你养了。这钱你都白好办嘞，人家你老太太比多了。他们别人那么干，别人努力，姑娘做了嘛，还可比我姑娘当了伢的。这那是啥来着？ 我平时谁敢抬你家不啦？我姑娘那家伙，别人看见那个你背的家伙，我兄弟也讲的嘛，姑娘没抱啦呢，都风湿的骨折当来打吧。大柱，那时候呢，大柱那不得病，不露给啥没撇撇，就那严重体检了。大柱也别在那里，大柱也看看的，严重偏心背的都，就那块撇撇。我平时这怕你呢。 对吧？他就来白忙的，哪了？明天家妈给我们那啥啥个嫂嫂拉过来，对吧？哦，没有，我就明天家那些，刚我小妈嘞，刚给啥请他了，我晓得呀，好没？我都那他妈嘞，当初我爸。爸了不？刚刚姑娘说的，对我小妈他嘞。 这老公你背了没有？老板呢？我不会，谁让我那我小的爸妈没事。我不会，姑娘有个孙，这嘛你们刚撇背呀，撇背。给，俺是不是这嘛拿了没呢 ？Happy birthday， 我大的。 美国，别一个人想的，农村的话，多便宜啊！美丽的料理，一共要便宜越来越贵。太难了吧？这些吃米吧？大早上别一个人哦，只能大路的里面来吃米吧，然后路过下来，每天也没有不吃的，阿都对。还有人吃的有吧？你这样第二家第二店，真的老没了。没有嘞，哥，只能对你吧，你来吃包肉没有？没想那么个，别不。 还有人骗的我，俺这边想到几多，他如果来往这边，没吧？他如果没有，没真还嘛有，那么真还嘛有，不要来，免得给双兄看来了。骗来的吗？那他如果双兄。
哎，没爱路表现内容，没有那说的，到时候去不到我家玩么？到底是谁问我先上来什么话？对吧？这么没得要求了，没事无的。呀，没有俺的苦表没？哎，俺这边包庇俺家人，对不？哎呀，家人我的苦嘛，来乌木下铺是了，谁知道嘛？都南阳带你们带过，让我下他们。这么没有，没有你一个，你要吗？都要答应。 地图在你那路人地，还给啥么发来的发来的，也是说的。哈，没啥事要我来管，不都我们地要天天设计来比啥呗？哎，都当没大大骗人比，过段难过呀。没管他干嘛，还有一个叫什么地界？没啊，没地界呢了，没地界了。哪有地界？ 大路表啊，哎你也要么来了，不如嘛，谁天嘛不去嘛，大路也要嘛嘞。好嘞，哎你也就要别人那边注意了，谁欠大路，大路赔他，说说，没别么过分的拿去吧。 那我讲嘛，我们这边那家门比较稀的，阿妈是不当的。我们那家门稀，今天我讲的都是非常的。你要吃非常吧？我把表还收下来了。哪位哥？ 家人咯，翻啥玩意？啥都别领啊，来个你妈一铺给啥的，六十多楼，你能找我来？给好宝贝，把啥家门来？妈呀！西边啥路面？走，大家下大轿。你六一走。来呀！来呀！我问你，你今天买的门来吧？哪样的？ 他说：“妈呀，别走你，这种妈子也不知道。”哦哟，这比你来的嘛的，搞么的？你在家的瓜？那明天了，皮皮试试皮来吧。那谁敢别我来钱？不要爱你的吧？你查来吧，俺们那边伢皮皮都得钱皮来吧。哥哥，今天这么把账追来算，对了。我呢，就拿追了，我们俩男的啥变追了，我不知道。哎，这不让我们好过。 但那一年来了，这么忙了，别得多，当妈妈了。我都熬夜了，哎，你也只能么比来啊？每年来上你来看病了，就是对吧？好，俺好些呗。这弄人家多，每年来上你去了去。嗯，这里是哪里啊？明天嘛，明天，每年过来陪他们咯。嗯。 好的，我那么说，我那就要买嘞。这嘛，明年有的，咱那里不就能，你要是让我赔来的，那时候我赔你嘛，就路对面我对面赔给他。你嘛，我目标啊，这嘛明年有的啊，没啥他来吧，我那嘛路路对面嘞。不知道啊，不过啊，别搞别的话，搞了算了，搞不嘛，明年就跟小朋友对来，还是这样，给吧，给吧。 ให้ไปปฏิบัติเองนะจะมาเรียนยาสลบจะสุดเด็ดมาเลยนะจะสุดเด็ดยังไม่รู้อ่ะกูรู้ว่าจะเสียหนี้มาหมดอ่ะก็จะเสียหนี้มาหมดอ่ะสลบไม่ยาวเลยจะมาเรียนมาลูกเล่าตัววันนี้ไม่มีอะไรเปลี่ยนเลยอุจจงไม่มาเวตาเนี่ยสลบลาเลยไปเลยแกแค่จีบ้าเลยไอ้รัวกูรู้ว่าบ้ามาแล้วเนาะมาพิลู Cenone,
Tunggangan sesa musir. Mengkli dia ku. Siwe tamilu kau ya. ตอนนี้ตมีเกษตรสูญเสียสิลูกปุถุชนมาคนละอย่างจะมามาเป็นเนี่ยอกุโลคนละอย่างเราเสร็จสิครับโอ้หมอดาเป็นมาอีเหจนเราตาเสียเหจนเราละหามาโอ้เปียวอะเมียบาเกษตรมาสิครับให้มองทวนตอนนี้ตมีเกษตรสูญมาลีโมบีเลยตมีได้ดันลูกเกษตรไปพี่มาสุบาอุมาวิสิสัตว์เกษตรเสียชุติสิสัตว์เกษตรเนี่ย ยี่จีเด็กกิสาดูจะคุยเยอะจริงๆจังหวะตีดูจ้าไอ้ตรีมจังหวะตีดูจ้าจ้าดูตีเจน่าของมันนั่นแหละบาดเรียนนี่แหละมาวิจังหวะดูเรียพ่อชิวเสียนมาสิยูยูอีเนี่ยรีมาเรียกเลยว่าเสียนมาเรียนมาเนี่ยอะไรดูเรื่องจังหวะตีบาร์ตีดูเรื่องเลยมาเนี่ยตีเรียนเนี่ยจังหวะเด็กคนนี้เราโอ้ตอนนี้เนี่ยพี่ว่าโดดเดี่ยวนี้ มีเสียสิ่งนี้บ้างบ้างอามน่ะมาเนี่ยจนเราตายเนี่ยเอาไปจนเราล้มมาดาวอยู่บ้านอุทงวิมังยตานี่เอาเทียเดียวว่ามูซาตาจะมาตียาเอ้าหุบปากลายเสียงมูซาตาไปดูเลยสุราจะมาตีเช่นมาเลยตอนเดี๋ยวมึงรู้ใจกูเนี่ยมาตายไม่จนเราตัวเดียวจนเราตายเนี่ยสุราจนเราตายสิ่งนี้ตอนเดี๋ยวมึงรู้อะไรจนเราตายเนี่ยสุราตายยังไง สิ่งที่ว่าไม่ใช่เป็นอยู่ว่าเส้นเดียร์ลามาไม่ติดเป็นมีบ้างก็มวยลามาไม่ติดเลยอุทงเว้ยมาเว้ยมวยซาตานเนาะจะมาทำยังไงเป็นซาเนาะไม่ใช่จะมาทำยังไงอุทงเว้ยมาเว้ยอาอินเนาะเป็นซาจิถ้าจะมาดูที่เกี่ยวสิ่งที่เนี่ยที่เป็นอาจิถ้ามาทำสุ เฮ้ยตาเฮ้ยลาลิไทยมาพระนางบางทีก็ชิลนะพระบางทีก็ยังนะเฮ้ยกูรอเขาเนี่ยมึงนี่เลยสิเอ้ยว่ากูรอเสียดีชิลลมที่บอกข้างหน้าเขามึงของใครเสียชัวร์เลยเต้นเลยว่าเฮ้ยบางทีมันเสียชัวร์เสียชีวิตจนมึงตีเอาบ้านเราเบาได้ตาเสียวเสียงเสียงเปลี่ยนละตาปีบาร์เลยพี่ จะนอนเลยเสียงเปลี่ยนเลยเสียงการเปลี่ยนเลยเนี่ยเราชอบนี่หรอพี่จะมาอย่างกิ้งใส่เนี่ยพูดในนั้นเสียจริงเลยเอ๊ะตาก้องเฮ้ยประชาชนจะรอได้ไหมครับ ยังจะลองมีชีวะสาดเอาเลยกิ้วใส่ตาเนี่ยพี่เสียชีวิตอะไรมีอะไรหรือเปล่าไม่เอาได้บอกว่าแต่จีเราเลยย้อนไปทุลาวินาตัวเลยตายจะน้องพี่ด้วยต้องเสียดีไปเก็บนะของเสียอะไรเต็มด้วยวันนี้พี่เสียพี่จีเราไม่ได้เลยตัวเด็ดเด็ดตัวดูชีวิตสวยน้องกิ้วใส่อะไรพี่ ตาเสียวันเพื่อนลุงนั่นดูว่าเอ๊ะพี่แบบเนเน่กูชูใจลาเลยดารุเลงานเนี่ยเสียงพี่ละตาเนาะพี่เดี๋ยวไปสู้กันรอบนี้ดารุเลงานมาตัดเชิดละเชิดเลยไปตุ้มยานเนี่ยมาดูเอาเนี่ยเนี่ยก็ขาดเชิด อีกว่าดารุเลงอารุกับบลูพี่ตัวเดียวไม่ตีตัวเราตมีอยู่พี่ตาเย็นน่ะมันก็บอกถูกถ้าสุดรู้แบบนั้นพี่มาตีตัวเจ้าดูเลยถูกไหมเฮ้ยเด็ดตาเอเลจาวพี่ไปเลยบาลูลูโลมามาตีพี่พี่กางเลยบุษย์ที่ชอบพี่นี่ละ
ခုချိန်ကြမှာလေတာရင်ဘသူဘွားဆိုတာဖေဖေမစစ်စေးကျွန်တော်တိလည်းမသိချင်ဘူးနေအောင်ဆုံးအောင်ဖေဖေအသာအရင်နေပဲအဲ့ဒါဆိုရင်ကျွန်တော်ဘာလုပ်ပေးရမလဲဒီတကယ်လို့ခုချိန်မှာဓာတ်ရုပ်လင်ကောင်မိုးပြူကမချစ်ဘူးစိတ်မဝင်စားဘူးဆိုရင်သူတို့ဘက်ကတောင်းဆိုတော့ဖေဖေကလိုက်ရောပေးမှာမဟုတ်ဘူးဒါပေမဲ့ကွာဓာတ်ရုပ်လင်ကောင်မိုးပြူကတိတ်ချစ်နေမိပါပြီဆို ตาหูเว้ยพี่เบี้ยเมตตาอยากกันจังเลยพ่อพี่ฉันน่ะบ่รู้ไปอ่ะตาก็ตาก็มวยซ้าตาบ่รู้ไปทําไปแล้วก็ตายเนาะถ้าสมมุติว่าโหอยู่พี่เบี้ยตายินเลยตรุบกะยุ่งจีตัวเลย กุญีบาตาเหรอตามาหมดเว้ยเสร็จๆจิเมตะเกเรงวยซาตาผิดนี่แหละสมมุติว่าหมูอยู่ทุกข์ยามมาตาเหรอหมูอยู่ไอ้สิทธิ์ตักก็เปี่ยวหญ่นเลยคันซาหล่วยเลยถี่หล่วยชะหล่วยตู้เยบัวยอตู้เยนะลุงตามาปิ่วก้วยตัวมาเตชาเลยตาเหรอกุญีบาบัวตาเนาะอะถ้าเปิ้ลกุญี ကျွန်တော်အဲ့လိုလုပ်ပြီးမှဖေဖေစိတ်ချမ်းသာမှာလားဖေဖေချင်းမှာလားဖေဖေရဲ့တောင်းဆိုချက်ကမတရားဘူးဆိုတာဖေဖေသိပါတယ်ကွာမိုးပြူနေရမှာတားဆိုလို့ရှိရင်ဖေဖေဒီလိုပဲဆုံးဖြတ်ပေးမှာ ตากูนี่มันมาลาตานะเวลาที่เกษตรนี่สร้างอารมณ์เนาะก้าวหนูกูสึกที่ชุบเย็นแล้วมันละไม่ก้าวอารมณ์ส่งพี่รอหลุดออกเนทันไม่ก้าวขึ้นนี่ตายขึ้นน่ะนะสมมุติ ไอ้เมียกูรู้ว่ากูทุกข์ต้องสู้แล้วลิงก์ก็กูเพี้ยตายินเลยไปซะไหนจม้าตั๋วก็ตายินผิดชินไม่ผิดชินอ่ะยินไม่จีบอ่ะจม้าตั๋วผิดชินไม่ผิดชินอ่ะได้ยินจีอ่ะจม้าตะตะลงน่ะต้วยตองอ่ะเมียตัวจม้าฉิ่นน่ะเมียตัวเพี้ยอ่ะ ကျွန်တော်တို့ကကြီးကြီးရဲ့ဆန္ဒကိုလက်လျှူရှိဖို့ကောင်းနေတယ်ကျမတို့ရဲ့ဆန္ဒတွေကိုတော့လက်လျှူရှိလို့ရမယ်ထင်လို့လားတကယ်တမ်းပေါင်းဖက်မှာကျမတို့လေဟုတ်တော့ပါတယ်ဒါပေမဲ့ခဏနေကျမမေးဦးမယ်ကိုတော့တစ်ခုတော့သိထားပြီပါ ကျမအခုမင်းမဲမိကုန်းကမိကလေးတမ်းမဲမိတဲ့နဲ့မိကုန်းမျိုးတော့မဟုတ်ဘူး။ဒါပေမဲ့မိရမယ့်အနေထားဖြစ်နေလို့မိရတယ်ဆိုတာခုနောက်နားလည်ပြီးပါ။ပြီးပါ။ခုနောက်ကျမ
ချမကိုချက်လာမလေးမင်းညာဘက်နဲ့မှန်တမ်းဖြည့်ပေးပါတော့ချမကတော့မင်းရဲ့နေပြီလေချစ်တယ်ကောင်းတယ်ချစ်ကောင်းပြီဒါဆိုရင်ကျမဆက်ပြောမယ်ကျမလည်းကိုနောက်ကိုချစ်နေပါတယ်ဆိုရင်ရောကျမသဘောကိုပြောတာပါအဲ့လို့ဆိုရင်ကိုနောက်မလုပ်ဘူးချစ်တယ်ဆိုတဲ့စကားကိုသင်ကတကယ်လက်ထက်မဲ့သူနဲ့ကြာမှာလို့ချမ်းသာကံကောင်းရဲ့အဲ့လူဟာဖြစ်ဖြစ်ရဲ့သားရင်းလေတီတီချင်းပြန်လာငါတော့ဖေးတက်ကိုအဲ့ဒါဆိုလေကွာငါတော့ဘာလို့အကြောင်းမကြားဘာလို့ဖုန်းမဆက်တာလဲအမလဆက်တာပဲငါပါလေမင်းစီကိုအရင်ဆက်တာမင်းဘုံကပိတ်ထားတယ်ဆိုလို့ပိတ်ထားတယ်ဆိုလို့တက်တဲ့စတဲ့ပြကျွန်တော်ဖုန်းလေဘယ်ဒီကုန်လုံးပိတ်ထားတာရှင်းမဖြစ်လို့ပြန်အခုဖေးရောဒီထဲကိုပို့လိုက်你变了还得少好吗明天家长说的我都不来了。屁耶屁啥那带这种话没咋大吧路。我看都没说的讲。屁有种地没必来吧那种。နောက်ဆုံးအန်ဒီယာပြောဆက်ရှိလို့ခေါ်လိုက်တာလေကွာဟုတ်ကဲ့ပြောပါမယ်ကြားတော့မဟုတ်ဘူးကွာမင်းဖေနဲ့အန်ကယ်ဆိုတာငယ်ပေါင်းကြီးပေါ်ရင်းတိတ်ရင်းနေကြတဲ့မိတ်ဆွေတွေဆိုတာမင်းလည်းသိတာပဲသိပါရဲ့ကဲပြပြတိုင်ပင်ကြရှင်အန်ကယ်နဲ့မင်းနဲ့တိုင်ပင်နဲ့ဆိုတော့ကျွန်တော်သိပါရဲ့အခုမင်းကိုပြောမယ့်ကိစ္စတားအရင်နဲ့မွေးစားတာကိစ္စလေအေးဘယ်သူတားရင်ဘယ်သူမွေးစားတာဆိုတာမင်းတို့အဖေသိတာကြားခဲ့ပါပြီကွာ
ဘသူအတားရင်လည်းရခဲ့မင်းစိတ်ထဲမှာရောဘသူလို့ထင်လို့လဲဟုတ်မဟုတ်ဘူးလားဟင်အန်ကလေးအဲ့ဒီလိုပဲထင်ခဲ့တာပါကွာတကယ်တော့ตาอี้อ่ะมีมูฟิวอ่ะมวยซาตาว่ะอะกูอังเกลပြောခြင်းน่ะကตาอี้ကိုมวยซาตาပါရေလို့ဝန်ခံခိုင်းခဲ့ရတယ်မင်းဖီရဲ့ခံစားချက်တွေကိုမင်းသိစေခြင်းလို့ခေါ်ပြောတာအဲ့ဒီကိစ္စနဲ့ပတ်သက်ပြီးကိုထုံးခင်ဗျာတော်တော်လေးစိတ်ပင်ပန်းနေရရှာမိုးဖြူကသာအဲ့ဒီမင်းကလေးပေါ်မှာတန်းတန်းဆွဲမဖြစ်ဘူးဆိုရင်မင်္ဂလာပွဲကိုသူဖြတ်မှာတဲ့ခုတော့မိုးဖြူကတစ်ဖက်သားမင်းကလေးပေါ်မှာတန်းတန်းဆွဲဖြစ်နေတယ်ဆိုတော့ထွန်းအစင်းစားအကြက်ပါခဲ့နောက်ဆုံးတော့မိုးဖြူတောင်ရေးအတွက်စိတ်ပူပြီးပါးကိုဝန်ခံခိုင်းမှုသူရင်နာနာနဲ့ဆုံးဖြတ်ခဲ့ရတယ်ပါးကိုအတင်းပြီးမေတ္တာရပ်ခံခဲ့ရပြီမြေသူ့ရင်ထဲမှာရင်ကွဲမတခံစားခဲ့ရပါလေဒါပေမဲ့မိုးဖြူအတွက်ဖခင်ကောင်းပီတာနိုင်မှုตาရဲ့ဝင်းနေနာကျင်မှုကိုသူရွေးလဲရတယ်သူ့ရင်ကွဲမတခံစားခဲ့ရတာတွေကိုตาကိုသိစေခြင်းလို့အန်ဂရာခေါ်ပြီးပြောပြတာပါကွာตาဖေပေါ်မှာအထင်မလွဲလိုက်နဲ့နော်ဒီကိစ္စကိုလေตาကလွဲလို့အင်္ဂဘယ်သူကမှပြောပြတော့မှာမဟုတ်ပါဘူးဆေးကြပါဗျကျွန်တော်ဖေးပေါ်မှာလုံးဝထင်မလဲပါဘူးဖေးဘယ်တော့ဒီနာကျင်ခံစားခဲ့မဲဆိုတာကျွန်တော်သိပါတယ်ဖေးရဲ့နောက်ဆုံးစံတာပြည့်ဝသူစားပါမယ်ဆိုတိပြပါမယ်ကုနာလင်္ကာရောက်လာပြီကွာလာမလာပါမလားလို့ကျွန်မလည်းတွေ့ကျင်နေရပါကိုမလည်းရေးသတိပြောစရာကိစ္စရှိလို့ပါကျွန်မမှလည်းပြောစရာရှိတယ်ဒါပေမဲ့ကိုနောင်မဲ့ရင်ပြောပါရပါတယ်ဒီကဘက်ရင်ပြောပါကျွန်မပြောဖို့အတွက်အားမရအောင်မယ်ကိုနောင်မဲရှင်ပြောပါဒီကကိုအသားရင်မဟုတ်ဘူးအဲ့တော့ဘာဖြစ်လဲအဲ့ဟာကျွန်မအတွက်အရေးကြီးတာလို့ပြောပြလို့ကိုတို့ကတော့အရေးကြီးတယ်အဲ့ရောကိုပြောခဲ့တဲ့စကားအားလုံးပြန်ပြီးရုပ်သိမ်းမှပြပါဘာလို့ရုပ်သိမ်းမှပြရမှာလဲခုလိုနေအောင်မစုံခဲ့ဘူးလို့တတ်မှတ်ပြပါရပါတယ်မဆုံးခဲ့ဘူးဆိုရင်လည်းမဆုံးခဲ့ဘူးပေါ့ဟုတ်တယ်ကျမတို့မဆုံးဘူးတခါမှဆုံးဘူးနော်
ไอ้สกาบโยบุจะมาเสียเนี่ยพับลุ่นนานี่มันไม่ติดสิบโยจะน่ารักไหมพ่อบอยลิงเอาพับโยงเลยอารมณ์ปีดอยู่เว้ยทำไมเบียดเสียมือรบอ่ะจะมาให้เห็นทัดตัวมั้งชี้เห็นทัดตัวไปมั้งจะมาเอาเนี่ยกัดข้ามมาส่งบูโซ่ดูรู้สิเนี่ยลูกเป็ดที่ปั๊มเลยเข้ามาพี่กูไปยินทรัพย์ต่อบ้างนุ่มสักแค่ไหนมาส่งมือเลยลูกเรียนด้วยนุ่มสักเสียมามือละกูหลังกูเช่าอยู่ไหมThank you.
ကျမဓာတ်ရုံးနေတာပါဘုံဘုံဖြစ်ဓာတ်ရုံးပြောပါဒီအချိန်ကြီးကျမဆက်တာအရေးတကြီးကိစ္စနဲ့ရှိလို့လားကျွန်တော်ဘာလုပ်ပေးရမလဲဘာမှလုပ်ပေးရမှာမဟုတ်ကျမမေးတာပဲအမှန်တိုင်းပြောပြရမှာပါရပါတယ်နေပါလားခုနောက်ဆုံးကသူဝေးစားတာဖြစ်တဲ့ကြောင့်ကျမကိုဖြူရတယ်လည်းတားရင်လည်းလို့ဆုံးလို့ပဲတော့ဒီဆက်ဒီအနေစစ်စစ်ချက်ဖတ်ကြည့်ဖတ်ကြည့်ကြမလို့ပါဘူးမသိပြီလားဟာဒီဒီအနေစစ်စစ်ချက်ရငါနဲ့အဖေနဲ့ဘာမှမတုံငါမွေးစားသားဆိုတော့မင်းတို့သိပြီသားဟလားဖျောက်ငါမင်းနေရလေကွာဟာမင်းတို့ငါ့ကိုဘာလို့လိန်တာလဲအဖေရောငါ့ကိုဘာလို့ဖွင့်မပြောရလဲမင်းဖေးကိုမပြစ်မှန်းအဖေကလည်းငါ့ကိုဘယ်တုန်းကမှဖွင့်ပြောခဲ့တာပြေဖို့မပြောရင်လည်းမင်းကဘာလို့သိရလဲ။ရှေ့နေပြောလို့သိတာပါ။ဖေကငါတို့အကြောင်းတွေကိုဟိုးရင်နဲ့သိခဲ့ပြီမယ်။သူနှစ်ယောက်စေဝန်းကွဲမှာဆိုလို့ပြီးတော့မင်းကိုတားတယောက်လို့သဘောထားပြီးချစ်လို့ဘယ်သူဟာတားရင်လဲဆိုတာဖေစုံသွားတဲ့အထိငါ့ကိုတော့ဖွင့်မပြောခဲ့ပါဘူးကွာ။ဒီအဲ့ဒါကြီးသိရတာနဲ့ငါ့ကိုဘာလို့နေတာလဲ။ဖေးစိတ်ချမ်းသာစေချင်လို့ပါ။ဟယ်လိုဖေးအမင်းဓာတ်ရုပ်လင်ကောင်တိတ်ချင်နေမှန်းသိလို့မခွဲနိုင်မှန်းသိလို့မင်းရဲ့ဆန္ဒကြီးပြည့်အောင်ငါ့စီမှာကူညီတောင်းနေတယ်။မင်းပုံမှာထားတဲ့အဖေးရဲ့မြစ်တာတရားကိုနားလည်တယ်ပဲ။နားလည်တယ်ကွာနားလည်တယ်။ငါ့ဝင်တောင်းမလဲရတာ။ငါ့မွေးသားကောင်းဆိုပေမဲ့အဖေကိုစိတ်ချမ်းသာအောင်လုပ်ပေးခွင့်မရှိတော့ဘူးလား။ကြောက်။အဖေကမင်းအတွက်အဖေရင်းဆိုပေမဲ့ငါ့အတွက်လည်းအဖေပဲ။ငါဓာတ်ရုပ်ဘယ်လောက်ချစ်ချစ်ကွာ။အဖေစိတ်ဆင်းရအောင်လို့ငါမလုပ်ဘူး။တစ်သက်လုံးငါ့ကိုကျွေးမွေးစောင့်ရှောက်လာတဲ့အဖေအတွက်ငါသာဖို့တာမိုက်တော့အဖေမခံနိုင်ဘူး။အဖေမင်းအတွက်စိတ်ဆင်းရခံခဲ့တယ်ဆိုတာမသိဘူး။ဖေးဆန္ဒကြီးပြည်အောင်မင်းတို့ပြလိုက်ပါဟုတ်သေးဦးတော့ဆိုအရင်တော့ငါဖြစ်မလာသေးတဲ့အရာတစ်ခုအတွက်ကြောက်ရင်ကြောက်နေမယ်အတ္တချင်းကြီးနေမယ်အခုကအမှန်တရားကိုသိနေပြီပဲဘာလို့လက်မခံရရမှာလဲမသိအောင်လို့ဒီအဖြစ်မှန်တွေကိုမင်းသိသွားခင်ခဏရင်ရှိမှမဟုတ်ဘူးလို့အဖေရောငါ့ကိုထင်ထားခဲ့ကြတာငါတို့ရဲ့ကံကြမ္မာကိုမပြောင်းလဲနိုင်ငါတို့ရဲ့စိတ်တွေကိုပြောင်းပြရမှာပေါ့အခုငါတို့အဖြစ်ကချစ်ခင်ရမယ့်မိသားစုထက်ဖြည့်ရှင်းရမယ့်ပြဿနာပိုအရေးကြီးသလိုဖြစ်နေပြီကိုလိုချင်တာရရင်တော့အောင်မြင်မှုပေါ့ကွာငါဒါလူအချစ်ကိုမရခဲ့ဘူးမင်းကိုလည်းရှုံးနေတယ်ဒါပေမဲ့ကိုရတာကိုနှစ်သက်နိုင်ရင်လည်းကြော်ရွှင်မှုပြင်ပါဖို့ဆိုလိုတာလေငါအပေါ်မှာတာရင်တယောက်လိုသဘောထားပြီးချစ်ခဲ့တဲ့အဖေမရှိတော့ဘူးငါ့ကိုนี่กูยิ้มแท้ตอนอนินาคันมีอุษาไปเลยเม็ดเดียวมันยัดหาแล้วเปลี่ยวเฉยหมดครับพี่รองอ่ะอยากจ้าไปท่าได้กระดิทุกข์ก็บ่ร้องมันเพิ่นบากระดิมื้อนี้ก็เลยฐานุอเปลี่ยนจ้วซ่าจ้ะว่าชุ้งแน่ตัวอ่ะจีจีบิบิเนี่ยนอกสุบไปอ่ะมั้ยสมมุติกระดิถ้าสมมุติเล่นกอกฉิดออกแล้วไม่ตัดออกมาดารู้ฉิบไปงั้นลําทับมันเดียวสู่อาจารย์พ้งกวยหลุไม่อยากหรอกว่ะงาหามวยซาตาสู่เราตะเฉิงๆมาป่อทวากันอภิซีเซนแก่ได้ไอ้หนองเยอะยังถิไก่ตัวมาดีแล้วสานะปิดมาหุคุอะคุงาผิดนี่แห่เสกเฟตําลองอ่ะนี่ตีนจีนน่ะมาว่ะငါရဲ့အဲ့ဒီစိတ်ကလေးနဲ့အဖေကိုကျေးဇူးဆက်ခွင့်ပေးပါပေါ့။ငါလည်းလင်ကစီအဖြေမရလိမ့်မဟုတ်ဘူးကွာ။အဲ့တော့ငါလည်းသိဘူး။မင်းဓာတ်ရုပ်စီအဖြေတောင်းကြည့်ပေါ့။ဟုတ်ပါဓာတ်ရုပ်ရောက်လို့
Lega? Tiu bagi sana. Mendingnya kamu pun ada phone biar biar. Cuma jangan sampai bibi. Tua di mana sahaja mereka solo, cuma lari. Jangan sampai bibi solo. Tua di mana ni ada tu bejat ni sega, kau ni siapa? Tapi.姑姑，俺来你了，我今天来就啥来吧？姑婆，别别。嗯，没事的，他们弟弟看着的，没弟弟他们弟弟养伤了，不让看的。先回姑姑娘里了没？他说的，你看都不让。跑不了了。姑婆，路都不差来路没了。没事，俺弟也快跑。 我那也是新标给那自家的，别人等的说，俺这嘛没水掉了，不是不差了不？可没有等到，现在变皮了。嗯，啊，现在了，啥我路没一面嘛标了呢？给，你看，你看我过去的，给他别。嗯，俺路是看俺没有标的，这嘛等忙。啊，这嘛现在路少呢，春节不？他是过。 春节的呀，主播。你看。